ሓይሳም ወሓይሳት መተቅብለት ተለፍዝዮን ኤሪትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሰዕድ አነ። ከዘ በዕበየ ርእሱ እግል አንብት። ኤሪትርያ ዲብ 17ይ ፍንቱይ ወዐላ ሜርሐት እትሓድ አፍሪቃ ሻረከት። እት ምዴርየት ሰንዐፌ ዲብ አደቃብ ምህሮ ለረከዘ መሕበር ጎማት ገብአ። መሕበር ወጠን አዋልድ አንሳት ኤሪትርያ አቅሊም ዐንሰባ ጌማም ሽቁል ወዳ። ስሉሕ ሐሽም ኤም 23 እትፋቅ አብጠሮት ሐርብ ክም ትከበተ ትሸርሐ። ዲብ ኢኳቶርያል ጊኒ እትላ ገብአ ሕርያን እት ስልጠት ለሀላ ሕዝብ ተዐወተ። ቅብለት ኮርያ ናይ አጽዋር ነወውየት መቅድረታ እግል ተአትርድ ሸቄ ህሌት። ምን አርእስ አክባር ዲብ ተፋሲል እግል ንትዐዴ። እብ መትምማይ ቀድያት ሰፋረት ኤሪትርያ ዲብ አቶብያ፣ ልኡክ ሳብት ዲብ እትሓድ አፍሪቅያ ወመፈወድ እቅትሳድ አፍሪቅያ አሰይድ ብንያም በርሄ ለልትመራሕ ልኡክ ኤሪትርያ፣ ምን ዮም 23 አስክ ዮም 25 ኖቨምበር ዲብ ኒያሚ ኔጀር እተ ገብአ 17ይ ወዐላ ፍንቱይ ሜርሐት እትሓድ አፍሪቃ ሻረካ። ለዲብ መዕነት ስናዐት ወብዝሒ እቅትሳድ ዲብ አፍሪቃ፣ ከምሰልሁመ ዲብ ፈዓልየት ቃረት አፍሪቅያ፣ ሕር ዕዳጋ አፍሪቅያ ለረከዘ ወዐላ፣ ልኡክ ኤሪትርያ ዲብ አስመዐያ ከሊመት፣ ሐዞትላ አርዛቅ ጠቢዐት አፍሪቃ እግል አተረዶት ለአመማ ወዐላ ሐቆላ ሸርሐ፣ ርዝቅ ጠቢዐት አፍሪቃ እት ቀበታ እንዴ ዳላ፣ መትነፍዖት ድወል አፍሪቃ ምን አርዛቅ ጠቢዐት ክም ለዐቤ ወዔማት ሽቅል ላቱ አርዛቅ አስክ በረ ንድአት እግል ለአክትም ክም ቀድር እንዴ ሸርሐ፣ እሊ ዲብ ዐመል እግል ልውዓል አግዳ አርዛቅ አፍሪቃ ላቱ ርዝቅ አዳም ፊራሮ ዐባይ ውድየት ክም ለአትሐዜ አፍሀመ። ልኡክ ኤሪትርያ እንዴ አትላ፣ ዝያድ 1.4 ቢልዮን ሸዐብ አፍሪቃ፣ ፈርያት ናይ እላ ቃረት እግል ዓለም ዕዳጋ ካፍየት ክምታ፣ አርዛቅ ጠቢዐት አፍሪቃ ህዬ ዲብ አምቡተት ስናዐት ለአተንከበት ሰውረት ድወል ምውዳቅ ጸሓይ ክም አትበገሰ ሐቆለ አትፋቀደ። እሊ አርዛቅ እሊ ዲብ ርዝቅ ስናዐት አፍሪቃ ክም ልውዕል እንዴ ገብአ፣ መንበረት መዋጥኒን አፍሪቃ ዲብ ቀየሮት፣ ከምሰልሁመ አፍሪቃ ዲብላ ተስትህል አካና ወተረት መንጠቀት ዋጅበት ዲብ አብጽሖት ለተሀሌ እግሉ ፍገሪት እብ ቀላል ክም ኢትትርኤ ሸርሐ። ለወዐላ ፍንቱይ ዲብ ደንጎባ ለስቅራት ለከስስ ተቅሪር ዲቡ ሐቆለ ሀድጋ፣ እግል ስናዐት ወብዝሐ እቅትሳድ ለተአተርድ ቀራራት ወአዋጃት ሐለፈ። ለወዐላ ዲብ ሕር ዕዳጋ ቃረት አፍሪቅያመ እላ እበ ትሸቢህ፣ ዲብ ፈዓልየት ለእትፋቅ ስጁል ለሀላ መትቀዳም ዲበ መጽእ ወቅት እግል ልትነሰእ ለወጅቡ ምስዳራት ዲቡ ሀድጋ። ዲብ ደንጎባ ፈዓልየትላ ወዐላ ለሰዱ በራምጃት እብ ተውሳክ እት ብጉስ አትበገሳ ወእግል ዐውቴሁ ለአሰዴ ቀራር ሐለፈ። ዲብ ምዴርየት ሰንዐፌ ጅህድ ሕበር እግል ለትወቀለት ፍገሪት እት ሐንቴላ ትብል ሰቅራት፣ ዲብ አደቃብ ምህሮ እብ ዓመት ፍገሪት እምትሓን ወጠን ናይ ምግባይት ወካልአይት ደረጀት ህዬ እብ ፍንቱይ ለረከዘ መሕበር ጎማት፣ እት ዮም 18 ኖቨምበር ዲብ መዲነት ሰንዐፌ ትሰርገላ። ዲብላ ሙደራእ፣ ሱፐርቫይዘራት፣ እዳርይን ደዋዬሕ፣ ወካይል ሸዐብ ወመስኡሊን መካትብ ወውዛራት ለአሻረከው ዲቡ መሕበር ጎማት፣ ሕኩመት ዲብ ምህሮ ትወድያ ለህሌት ፊራሮ ዐባይ እት ሀደፋ እግል ትውዓል፣ ዋልዴን ወለትከስሶም ጀሃት አበርካቶም እግል ለዓቡ መትፋቀዲ ቀርባ። መመቅርሓይ ሽቁል መራቀበት ዲብላ ምዴርየት መምህር ከፍሎም ክብረአብ እተ ሐልፈያ ስስ ሰነት ዲብ እምትሓን ወጠን ሳምናይ ፈስል ለአትሰጀለት ፍገሪት እብ መጆብላ ጸንሐ መሕገዝ ወመጋብሃት እትላ ቀደመዩ ተቅሪር፣ መሻረከት ወበቃዐት ደረሳ ዲብ ወቀሎት ገብእ ለሀላ ጅህድ እግል ልትዐወት፣ እዳርይን ደዋዬሕ፣ ዋልዴን ወመደርሲን እብ ሕበር እግል ልሽቀው ትፋና። መስኡል ተዕሊም መምህር ብርሃነ ዮሃንስ እትላ ቀደመዩ ተቅሪር፣ ዲብ እምትሓን ማትሪክ ለአግዳ ሰበብ ተሪፍ ወአትካራም ተዕሊም አጊድ እንዴ ተአመረ ሐል ሻፍግ እግል ልግባእ መሻረከት ፋዝዓት ናይ ዋልዴን ወመደርሲን እግል ትትወቀል ትላካ። እት ለሐልፈያ ስስ ሰነት ፍገሪት ደርስ ክም ተአትሐዜ ክም ይዐለት፣ ዐፍወን፣ ፍገሪት ደረሳ ክም ተአትሐዜ ክም ይዐለት ለሐበረ መስኡል መዳርስ ምዴርየት ሰንዐፌ መምህር ዑመረዲን መሐመድ እብ ጀህቱ፣ ለመሻክል ወመሕገዝ እንዴ ተአመራ ለሔሰት በቃዓት እግል አከዶት እብ መዓወነት እግል ልትከደም ከምቱ ሐቆላ ሸርሐ፣ ትሉሉይ ጌማም ህድግ መሕበር ጎማት ነዘሞት እትሊ መጃል እሊ ሴድያይ ከምቱ ወድሐ። መሻርከት ህዬ እግል ደረሳ ሳምናይ ወ11 ፈስል ለልትሀየብ ወሱክ ድራሰት አተላላይ እግል ለህሌ እግሉ፣ ዲብ አጸድፍ እንክር ምፍጋር ጸሓይ ለሀላ ሪም ምን መዳርስ ሐል እግል ልርከብ ህዬ፣ እት አካን ምግበይት ሕፍዝ እንዴ ገብአ፣ ዲባ መድረሰት ቦርዲን እግል ትትበኔ ለልብል ወብዕድ አራእ ቀደመው። ዲብ ደንጎባ፣ ሙዲር ምዴርየት ሰንዐፌ አሰይድ እድሪስ ዐሊ ሹኮር፣ መሻረከት ድህር ወበቃዐት ደረሳ እግል አትሓያስ እትላ ገብእ ወራታት፣ እዳረትላ ምዴርየት ለትትሐዜ ሰዳይት ክም ትወዴ አከዳ። ዲብ ምዴርየት ሰንዐፌ ምን ቀደም ተዕሊም አስክ ካልአይት ደረጀት 84 መዳርስ፣ ዮም ዓመት እግል ሐድ 15,000 ደረሳ ከድማት ለሀይባ ሀለያ። መሕበር ወጠን አዋልድ አንሳት ኤሪትርያ ፈሬዕ አቅሊም ዐንሰባ እት ሰነት 2022 ለሰርገለዩ ወራታት እንዴ ጌመመ፣ ናይለ ትመጽእ ሰነት 2023 እግል ሔሳ ሽቅል ወፍገሪት ለአትናይት ስታት እፍጉር ክም ሀላ፣ እት ዮም 23 ወ30 ወ4 ኖቨምበር፣ ዐፍወን፣ እት ዮም 23 ወ24 ኖቨምበር እት ለወደዩ እጅትማዕ ሐበራ። መስኡለትላ ፈሬዕ አሰይደ አምና ሐሰን፣ ዲብ ነዘሞት ሸባብ አዋልድ አንሳት፣ አትሓያስ ሓላት እቅትሳድ አዋልድ አንሳት፣ ቀረቦት ሰዳይት ዐፍሽ ወግሩሽ፣ ከምሰልሁማ ምህነት እብ አድረሶት አርወሐተን እግል ልቅደራ፣ አትናየቶት ምንላ አግዳ በርናምጅ ናይ ሰነት 2022 ክም ዐላ ሸርሐት። መስኡሊን ምዴርያት እትላ ቀደመያሁ ተቅሪር ህዬ፣ አዋልድ አንሳት ምህነት እንዴ ተዐንደቀያ ደማነት ለአቡ ምስተቅበል እግል ልምለካ፣ መሕበር ላነዘመዩ ተእሂላት ሲንጀር፣ ነሲጅ፣ ኮምፒውተር፣ እዳረት ወማልየት፣ ከምሰልሁማ ተዋብ ንህብ ወፍገሪት ለተአትናይት ክምቱ አብርሀያ። መሻርከት እብ ጀህተን መሕበር ለአወደዩ ሰሚናራት ወአትፋዝዖት እሙር ጀደል ወቅት እግል ለሀሌ እግሉ፣ እብ ደረጀት ምዴርየት ተእሂላት እግል ልትነዘም፣ ተንዚም እብ ጅንስ ወዕቢና እግል ልትሸቄ ዲቡ፣ ከምሰልሁመ እተይ አንሳት እግል ልዕቤ እብ ለትወቀላ እግል ልትሸቄ ለልብል ወብዕድ አራእ ወጎማት ቀደመያ። መሕበር መዐምረት ሐመሊ ወፍሬታት ምዴርየት እምነ ሐይሊ፣ መሕገዝ ሕሩይ ዘሪእ ወረዘቆት እተይ ሐል እግል ልግባእ እግሉ ጣልባ። ተፋሲሉ ምን መንሱር ዑስማን ታብዑ። መሕበር መዐምረት ሐምለ ወፍሬታት ምዴርየት እምነ ሐይሊ፣ መሕገዝ ሕሩይ አዝረአት ወረዘቆት እተይ እግል ፈርያቶም ደምር ሰበት ህላ፣ ለትከስሳ ጀሀት ሐል እግል ቲደ ዲቡ ጣልበው። እት ዮም 20 ኖቨምበር እት ለገብአ ጌማም፣ ርኢስ መሕበር አሰይድ ሀብተ ግርማይ እት ለቀደመዩ ተቅሪር፣ ቀረቦት ሕሩይ ዘርእ ድንሽ እት ለሐልፈ ሰኖታት እግል እተዮም ክም ዓበዩ፣ እትለ ሰነት ጎና ላኪን ካፊ ቀረቦት ሰበት ይዐላ ፈርያቶም እብ 25 ምእታይት ክም ነቅሰ አብርሃ። አሰይድ ሀብተ እንዴ አትላ፣ ዲብለ ምዴርየት ለህለ ዔማት ማይ እብ ለብዕ ሰበት መልአ ጃሪ ለህለ መሕገዝ ማይ እግል አርሀዮት፣ ሰዳይት ለብዕ ለትጸርግ ማሽነሪ እግል ትግባእ እግሎም ትላካ። መስኡል መክተብ ሐርስ አሰይድ መንግስት ጠዓመ እብ ጀሀቱ፣ ምን ዐባዪ ሀደፍ ውዛረት ሐርስ፣ ቀረቦት ሐምለ ወፍሬታት እግል አድመኖት እግል መዓምረት እብ መሕበር ከምከሞት ክምሰልሁማ፣ እተይ ሐርስ እግል ዓበዮት ሰዳይት ውዴት ለከምከመ ክምቱ ሐቆለ ሐበራ፣ ሐረስቶት መባደለት ዘርእ እብ መትነፈዖት ወእተዮም እግል ረዘቆት ጅህድ እግል ሊደው አትፋቀደ። ናይ ዶሉ ምዲረት ምዴርየት እምነ ሐይሊ አሰይዳ ትርሐስ ፍቃዱ ህዬ፣ አንፋር መሕበር እበ ለቦምቱ መሕገዝ እንዴ ኢልትዐጠሎ፣ እትሓዶም እንዴ አተረደው ወራታቶም ዲብ ጠወሮት ጅህድ እግል ሊደው ሐቆለ አትፋኔት፣ እብ ፍዕል ለሳድፎም መሓግዝ ሐል እግል ልርከብ እዳረት ምዴርየት መጦሮም ክም ህሌት አከደት። ዲብ ሰነት 2008 ለተአሰሰ መሕበር መዐምረት ሐምለ ወፍሬታት ምዴርየት እምኒ ሐይሌ፣ አስክ እለ 238 ነፈር ቡ። ነሐምደኪ መንሱረ ዑስማን። ዕምሮም ንኡሽ ላቱ አጀኒት ለአወድዉ ጀራይም ወዐገብ እግል ልትከራዕ ዋልዴን መስኡልየት ውቅል እግል ልርፍዖ፣ ቃእድ መርከዝ ተስዬሕ ስነት አዳም ለኢበጽሐው ካፒቴን ሀብቴ ገብራይ ምስል ስካን እዳረት ምዴርያት አበሻውል እትለ ወደዩ እጅትማዕ አትፋቀዳ። እብ አሳስ መተዐደይ ቃኑን ጀሪመት ኤሪትርያ፣ ስነት አዳም ለኢበጽሐው እት ክልኤ ክም ልትከፈሎ፣ ዲብለ አወላይ ንዛም ለአቱ ምን ተሐት 12 ሰነት ለዕምሮም እት ገብኦ፣ ጀሪመት ወደው ምን ገብእ፣ እብ ቃኑን ጀሪመት መስኡልየት ለረፍዖ ዋልዴኖም ክም ቶም፣ ዲብለ ካልኣይ ንዛም ለለአቱ ህዬ፣ ምን 12 አስክ 15 ሰነት ለዐማሮም ገብኦ እት ህለው፣ እብ ቃኑን ጀሪመት ዲብ ፍርድ ለአበጽሕ ወደው ምን ገብእ፣ እግሎም እባ ከስስ ቃኑን ቅራመት ክም ገብእ ዲቦም አብርሃ። እሎም ዲብ መርከዝ ተስዬሕ ስነት አዳም ለኢበጽሐው ለልትሰጀኖ አጀኒት፣ ምን ናይ አካዳምየት ድሩሶም እግል ኢልትካረሞ፣ ዲብላ ለሀለው ዲቡ ስጅን ድራሰት አካዳምየት ክም ለአተላሉ ክም ገብእ፣ ወእብ ሰብ መቅድረት ናይ ዕልም ነፍስ ደርስ ክም ልትሀየቦም ካፒቴን ሀብቴ እብ ተውሳክ ሸርሐ። መዲረት ምዴርየት አበሻውል አሰይዳ ሳራ ተስፈሚካኤል እብ ተረታ፣ ረበዮት አጀኒት መስኡልየት ክል ዋልዳይ ወምጅተማዕ ገብእ እት ህላ፣ እብ ፍንቱይ እማት ዲብ ራዕዮት አጀኒተን ዝያዳ መስኡልየት እግል ልርፈዓ፣ መዳርስ፣ መአሰሳት ሕኩመት ወናይ ብሕታ፣ ከምሰልሁመ ሜርሐት ደያናት ህዬ ዶሮም እግል ለዓቡ አትፋቀደት። ምሻርከት እትላ ቀደመው ረአይ፣ ዲብ ሸዋሬዕ ለለአዘቡ ተሐት ዕምር አጀኒት ሕዱድ እግል ልግባእ እግሎም፣ እብ መዓወነት ኩለን ለአትከስሰን ጀሃት ወሕኩመት ህዬ፣ ዲብ ተሐት ዕምር ለረከዛ ናይ ተእሂል ወአትፋዝዖት በራምጅ እግል ልትነዘም ፋነው። ምተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር መተዐደይት ሙሲቀት እተ አክባር ካርጅ ንተዐዴ። መርሐባ ብኩም እብ ድግማን። ስሉሕ ሐሽም M23 እግላ እብ መነዘመት ድወል ምውዳቅ ጸሓይ አፍሪቃ በህለት EAC እተ ሐልፋ አረቡዕ 23 ኖቨምበር ለአትበጽሐ እትፋቅ አብጥሮት ዘብጥ ሰበት ከበተዩ፣ ምን ሄለል እሊ ወሬሕ ጎነ ናይ አምን ፈርሀቱ እት ትትወቀል ለመጽአት ሐርብ ሃዲእ ክም ሀላ ተሐበራ። ምናታ ለስሉሕ ሐሽም ዲብላ እትፋቅ ለሀላ ናይ ክርየት አስላሕ ወአፍገሮት ዴሽ ምንላ እተ ሐን መራቀበቱ ኡቱዩ ለሀላ ድዋር ለልብል ንቃጥ ክም ኢልትከበቱ ሕቡር ሀላ። ሜርሓይ ናይላ ሐሽም ፔትራንድ ፒስወማ እትላ ሀበዩ ሸሬሕ ሰሕፊ፣ ለእትፋቅ ፈዓሊ ለወደዉ ሜርሐት ድወል ምፍጋር ጸሓይ አፍሪቃ ሐቆለ ሐመዳ፣ ምስል ሕኩመት ህድግ ዱቅሪ እግል ልግባእ ጠለብ ቀደማ። ምናታ፣ ሕኩመት ምስላ እርሃቢ እት ትብል ለሸርሐቱ ሐሽም ህድግ ሰላም እግል ቲዴ ክም ኢትሐዜ ተሐብር ሰበት ህሌት፣ ለእትፋቅየት እት ሀደፋ እግል ትብጻሕ ለህሌት እግላ መቅድረት ድህር ክምተ ምተቅብለት ጌማሞም ለህይቦ። ለዲብ መዲነት ልዋንዳ፣ አንጎላ ለአትበገሰ ህድግ ሰላም ጀምሁርየት ኮንጎ እትላ መጽእ አምዕሎታት ዲብ መዲነት ናይሮቢ ኬንያ እግል ለአተላሌ ክምቱ ልትሐበር ሀላ። ስሉሕ ሐሽም M23 ምና ለአትበጽሐ እትፋቅ አዝመ ምን ገብእ፣ ዲብ መንጠቀት ቅብለት ጄሹ ዕስኩር ለሀላ ናይ ሕበር ጄሽ ድወል ምፍጋር ጸሓይ አፍሪቃ ዲብላ ሐሽም ህጁም ክም ወዴ ሕዙር ሀላ። ዲብ ኢኳቶርያል ጊኒ እትላ ገብአ ሕርያን እብ ርኢስ ቲዲዮር አርቢንያንግ ለልትመራሕ ዲብ ስልጠት ለሀላ ሕዝብ ሲያሰት እብ ሶት ውቅል ክም ተዐወታ ተሐበራ። መፈወድየት ሕርያንላ ደውለት እትለ አፍገረቱ ሸሬሕ፣ ርኢስ ቲዮዶር እግላ ደውለት እግል ሳድስ ናይ ሰቦዕ ሰነት ወካን እግል ልምርሓ እብ ሶት ውቅል ክም ተዐወታ ሐበራ። ሕኩመት ኢኳቶርያል ጊኒ ለሽቅል ሕርያን እግል ሐምረጎት እግል ልግባእ ለቀድር መትአታታይ ካርጅ እግል ክርዓት፣ ምስል ጋቦን ወካሜሮን ለለአትራክብ ሕዱድ ናይ ደቢ ምስዳር ክም ነስአት ልትሐበር። ወድ 80 ሰነት ረኢስ አብያንግ እብለ ተበዐዩ ቀዋኒን እቅትሳድ ወስያሰት ወመንበረት መዋጥኒን ዲብ አትሓየሶት አበርካት ውቁል ክም ወዳ ለሸርሕ ተቃሪር፣ ድድ መትአታታይ ካርጅ ለቡታ መቃወማት መጋብሀት ትርድት ትሳድፋ ክም ጸንሐት ለአፍህም። ቅብለት ኮርያ ዲብ ዓለም ለትደቀባ መቅድረት ጽዋር ነወውየት እግል ትምለክ ትሸቄ ክም ህሌት ረኢስ ኪም ጆንግ ኡን ዮም 27 ኖቨምበር ዲብ ቴሌፍዝዮንላ ደውለት እትላ ትቀደማ ሸሬሕ ሐበራ። ረኢስ ኡን ዲብላ ቀደመዩ ሸሬሕ፣ ለሀውሶንግ 17 ለአትሰማ ዲብ እንክር ምግባይ አሜሪካ ለሀላ መዐስከር እግል ልደምር ክም ቀድር ለሸርሐዩ ናይ መዐደይ ሕዱድ ጽዋር ባሊስቲክ፣ ቀደም እላ ምንላ ፈረው ለደቀባ ክምቱ ወድሐ። እምበል እሊ፣ ርኢስ ኪም ጆንግ ኡን ዲብ ጠወሮት ወጀረቦት ለደምር ጽዋር ለአትፈረረው ሰብ መቅደረት ናይ ደረጀት ዐቦት ክም ወዳ፣ ቴሌፍዝዮን ቅብለት ኮርያ ሐበራ። ሸሬሕ ርኢስ ኪም፣ ቅብለት ኮርያ እብ ተውሳክ ጀርቤታት ክም ትወዴ ለለአፍህም ክምቱ፣ ምስለ ቀድየት ለቀርቦ መሐልሊን ጌማሞም ለህይቦ ህለው። ቅብለት ኮርያ እትላ ሐልፈ 18 ኖቨምበር ለወዴቱ ናይ መዐደይ ሕዱድ ጀርቤ ባሊስቲክ ሚሳይል፣ አሜሪካ ለትመርሐን ድወል ምውዳቅ ጸሓይ ወገሌ ድወል ኤስያ ክም ሰቀያሁ ልትዘከር። ሕኩመት አሜሪካ ለጀርቤ ሰላም ወመስኩበት እዲና ዲብ መሻክል ለትከሬ ምስዳር እት ትብል እንዴ ሸርሐቱ፣ መጅልስ አምን ዲብላ ደውለት ሐዝር እብ ተውሳክ እግል ልውዴ ክም ጠልበት ልትአመር። ምተቅበለትና አክባር ቀደም ነአተምም፣ አርእስ አክባር እግል እድገም እግልኩም። ኤሪትርያ ዲብ 17ይ ፍንቱይ ወዐላ ሜርሐት እትሓድ አፍሪቃ ሻረከት። እት ምዴርየት ሰንዓፈ ዲብ አደቃብ ምህሮ ለረከዘ መሕበር ጎማት ገብአ። መሕበር ወጠን አዋልድ አንሳት ኤሪትርያ አቅሊም ዐንሰበ ጌማም ሽቁል ወዳ። ስሉሕ ሐሽም ኤም 23 እትፋቅ አብጠሮት ሐርብ ክም ትከበታ ሸርሐ። ዲብ ኢኳቶርያል ጊኒ እት ለገብአ ሕርያን እት ሰልጠት ለሀላ ሕዝብ ተዐወተ። ቅብለት ኮርያ ናይ ጽዋር ነወውየት መቅድረተ እግል ተአተርድ ሸቄ ክም ህሌት ተሐበረ። ከሓይሳም ወሓይሳት ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሳረሕ ምንኩም።